เอาไม่ได้เสียสิดีด้วยเย่บ่สุราลูเว่จะมานำแม่ก็รอเสียสานเนี่ยชิเอลี่ยาวลูแม่ดัสานเนี่ยชิแต่ช่วงอะไรเว่นำแม่จ้าร้านเนี่ยจะมากูเจ้าจ้าเนี่ยชิเจ้าแม่สุเลเจ้าเจ้าไทยเนี่ยชิจะมากันเดียร์น่ะกูกูเลี้ยงกูดาวมันย่าเรนนี่ก็สาบิดยังสิยังเนี่ยด่าไปชิอยู่เลยอ่ะขอจ๋าเลยไม่มายานี่ไม่มายานี่อะคู่เราไม่ยามาผู้ศีลใส่กูเสียๆท่าบาเลยศีลใส่กูเสียๆมาตายามได้ตัวกูตะมี้ใส่ตะมี้ใส่ศีลตะมี้เลยเดียวยาลูกโตตะมี้ขอซะอย่าอู้ตะมี้เยตะมี้เยศีลอเมแห่บาลงนี่โตอเมตะมี้พยาบาลโหลเจ้ากูเปี่ยวพี่ตะนคาเล่นนี่เด้อเว้ยแกไม่ด่ากูกุตุตะเวงเยตะไบตาซูดโลเวพะยาจารอพะยาอ๋อฉิดอมเเม่ซูดะวิถุเลบาอยู่แกเอ๋ด่ารอบาราบ่เล็กกายเมยเอ้อนี่เมยเสียสิโลบาเมยบ่โลดงเมยมะเน่กะตะยอจี้ตะกีกีเน่ลาดาเบ่กะกองโดอะเม่ตะมี้เบ่ติ่มะรงเมยนี่ยีซาหมอบูล่ะยีซามะท้าบ่บูเมยเอ๋ยีซามะท้าบูมะท้าบูเน่ตะเน่จะญีหาป้อลายเนาะงาลุ้มมาดอย้ายมาดอပြောပါမေเอ้ย้ายมาย้ายมาญีอคันแน่ဝင်ဟုတ်แก่เมโหกองลายงาแน่ติ่มเมต่วยเมပြောပါမေไอ้แม่เมเอ้ยๆจนเราอ่ะတော့จนเราโหခင်ဗျจนเราတော့อเมก็တော့ออกกะยางกงดูโหခင်ဗျอเฟก็တော့อแทกกะมันเลดาพูดจริงอาจารย์ป่าတော့ลิมยาဖြစ်ပါရောခင်ဗျာลิมยาဖြစ်တော့ဘာလုပ်တုံးလို့ဆိုတော့ပြီးတဲ့အတိုင်းပေါ့လေခင်ဗျာကုံတယ်ကုံတယ်ကုံတယ်ဘာကုံလဲဆိုတော့တနတ်ဖက်အဲ့ဒီဖက်အလုပ်လုပ်လိုက်တာများမကြမီကျွန်တော်မွေးတာပဲကျွန်တော်မွေးတော့သားလေးတယောက်ဆိုတော့တဲချစ်တာကိုတဘူးတချောင်းကျိုးအောင်မရိုက်ဘူးမိဘကဒီလောက်ချစ်တော့သားလုပ်တဲ့သူကအလိုက်ပြရတယ်နေဝင်တယ်ဆိုရင်သောကြီးအိတ်တာပဲတခါတလေမြားနိုးရဲ့သားနဲ့ပေပြီးတော့အိတ်နေသေးဒီလိုအလိုက်ကြည့်တဲ့သားဆိုတော့မိဘကသားချစ်တာပေါ့ငါသားမင်းကြီးလာပြီကိုဟာကိုကြီးကုန်းညာဒီတော့ကျွန်တော်ကကျွန်တော်အောက်ငုံကြည့်လိုက်တော့ကိုကြီးမှန်းပြရတာကိုအောက်ကငဲတဲ့ကလေးတွေစီတော့ကိုကြီးမှန်းပြရတာပေါ့ဒါနဲ့ဖေဖေကျွန်တော်ကြောက်နေမယ်အိမ်ကနွားတွေလည်းပိန်လာပြီဟဲ့ကောင်လေးစာတအောင်ကြောက်နေမယ်လို့ပြောရတယ်ဒါနဲ့ကျွန်တော်ဖုန်းကြီးကြောက်နေလိုက်တယ်ဖုန်းကြီးကြောက်နေလိုက်တာ3လလောက်ရှိတော့ကိုကျွန်တော်သမုန်းကြီးကုန်တာပဲသမုံကြီးကုံတော့နောက်ကြောက်သမုံနဲ့ချာထဝယ်ရသေးတယ်။အတွေ့အချက်တွေ့ဖို့ကိုခင်ဗျာအတွေ့အချက်တော့နားလဲပါတယ်ပဲတရား6ချက်တမမတ်တရားကြစိတ်လူတရားမူးတရားနှစ်နှစ်လောက်ကြာတော့သတင်းကြသရာပေါက်တာပဲသရာပေါက်တော့ချိုးရိုးတွေကပြဲကုန်ရောသင်္ကန်းကျုပ်လည်းသင်ရသေးတာကိုဗျာသုံးနှစ်လောက်ကြာတော့ဘုန်းကြီးမိဘုရားရောက်တယ်အလေသင်းချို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 ရောက်တော့နောက်ဘုမာသာတော်တော်တတ်တော်အင်္ဂလိပ်ကြောင်ပြောင်းနေတယ်အင်္ဂလိပ်ကြောင်ရောက်တော့ဝင်ဝင်လေးတန်းရောက်တာပဲလေးတန်းကြတော့နောက်မုတ်ဆိုးကမလိုက်ခဲနဲ့အမေမုတ်ဆိုးမုတ်ဆိုးနဲ့မုတ်ဆိုးများကမထိုင်နိုင်ဘူးခင်ဗျာဘောက်လို့တော့ဆိုတော့မုတ်ကိုကဆိုးနေတာကိုအောက်မေသေးခင်ဗျာအငိမ့်နမသိညွန်းခင်မင်းနဲ့ကျွန်တော်နဲ့ချစ်ခင်စုံမဲ့လို့ဒီကနေ့ချိန်ထားတာမိုးများရွာမလားမပြောတာဘူးအင်္ဂါဖားသားကြီးကလည်းမိလိုက်တာအုံးအင်းအုံးအင်းဒီကနေ့တော့တတ်နိုင်ဘူးသွားမှာပဲသူ့အတွက်ကြောင်းစားလို့လည်းမဝင်ဘူးသူဟင်းကလည်းမကောင်းလို့အဲ့လိုဆိုမပြောပါဘူးညာဂျိုးကိုက်လိုက်တာမပြောနဲ့တော့ဒီနေ့တော့ဘာဖြစ်နေဖြစ်နေသွားမှာနေရာကြတော့မှာပဲအလိုလာခဲ့တာရှေ့ကအပြင်တင်ညွန့်ခင်မေတို့အမေအိမ်မဲလှမ်းခေါ်ပြီးတော့ဒီကအတန်ပေးလိုက်အောင်မယ်လို့အပြင်မက်ကလူတန်ကြတယ်ခင်မောင်စီများရောက်နေပြီထင်တယ်ဟုတ်ကဲ့ဟုတ်ကဲ့ခင်မောင်စီညာအမလေးချင်းရှင့်နေနေတိုင်းဒါအမရဲ့တော့တခါမှမလာဘူးမအားလို့ဗျာမအားလို့နေရတော့ရှင့်ဩအိမ်ကကြောက်နေရတယ်ဆိုတော့အားမလာတာဗျာဟုတ်ကဲ့ရှင်ဒါဖြင့်လည်းအတူတူထိုင်စကားပြောပါအောင်ခင်ဗျအမေကြီးရှိရလားကျမအမေကြီးလားရှိတယ်ရှင့်အာဒါဖြင့်ကျွန်တော်ပြန်တော့မယ်ဗျာအိုးဘာဖြစ်လို့ပြန်မှာတော့ရှင့်ခင်ဗျအမေကြီးကခင်ဗျမွေးပြီးတဲ့ကတော်တော်အပေါက်ဆိုးတယ်ဗျာအပြောဆိုးတယ်လို့ပြောစားမှာရှင့်ခင်ဗျအမေကြီးကလည်းအမတန်ပါတယ်နေအောင်ရနေရင်အတိုင်းပဲခင်မောင်စီညာချစ်အောင်ခင်အောင်သနာအောင်သူသမီးလိုချင်ရင်သူ့မအေကိုချော့ရတယ်ရှင်ဒါမို့သူကပြီးတော့ချော့မို့ပြောကြည့်ရှင်ကျွန်တော်ဝင်တော့မယ်နော်သွားသွားသွားအဲဝင်တော့မယ်လက်ဖယ်ဗျာပေါက်ပါလေအမိုက်တွေရှုပ်လိုက်တာမွေးသမီးခင်ဂုံးနေတော့ထူးပါတယ်ကျေးဇူးရင်မင်းမင်းခင်ဗျာအော်ဘာကြီးကပဲကတော့ကျွန်တော်ပြန်တော့မယ်ခင်ဗျာကျွန်တော်ပြန်တော့မယ်အော်ဘာဖြစ်လို့တုံးကွယ်စိတ်တူလိုက်တာဈေးဥမပေါက်သေးဘူးမပြားမှာနဲ့
บาจีมาบาบูยาจนอเดียวแท้ยังอ๋อบาจีมาบาบูล่ะโอเคยาสีกามงโลเอ้อแม่อภโลเลยบาเว้ยเว้ยเนี่ยอภโลเลยมาบาบาบูยาจนอเดียวแท้ว่ะอ๋อไม่เดียวแท้ล่ะโอเคบากิษาลาดาโหอ๋อมาเปียวมาปีมาตีมีสวาลูแม่แม่ตะมี้เลยเนี่ยจนอเนี่ยฉิกเกซุงมาเน็ดแตลูลาดาบาแม่แม่อ๋องาตะมี้ใจ้ดูล่ะถูกแกมิ้นนามเเละเบ่เนี่ยขอตะเล่จนนามเเละก็ขิมังซีโลขอบาเด้อคะเหมี่ยอ๋อขิมังซีเด้อล่ะถูกแกมิ้นดีเนี่ยนาเนี่ยขิมังซีบดุอ่ะเป้เด้อนามเเละฮ่าๆจนคะเหมี่ยตู้อโจเป้เนี่ยตู้หล่าดาบ่บ่ยาคะเหมี่ยอ๋อมิ้นอ่ะบาลุซะตะเล่แกจนอังกฤษจองนี่เด้อคะเหมี่ยอ๋อเบเนต้าอ๋ามะเล่60เนี่ย9ต้าอ๋าม60เนี่ย9ต้ามะจ้าบุดาดิบอกเด้อเตชินซุพนัสตาลัทธิ